อนันตงาบาโกอนันตงาบาโกชิโคบาติพะยาโคบาติพะยานันตงาบาโกชิโคบาติพะยานันตงาบาโกชิโคบาติพะยา ဒီကနေ့ဘုန်းကြီးတို့ထောင်338နှစ်ရှိခုတပေါင်းလဇန်တရက်နေ့ညတောင်ငူမြို့တကုံတိုက်ရှိတကုံတိုက်မှာကိုအေးပင့်လျောက်ပြီးတော့ထတ်တောင်းတဲ့တရား2ညဘုန်းကြီးဒီကနေ့အစနေ့ဆိုကြပါစို့ဒီနန္ဒငါးပါးရှိခိုးပြီးတဲ့အချိန်ခါမှာ အားလုံးတရားနာပြိတ္တအဖုန်ကြီးဒီကနေ့ရှေ့ပိုင်းမှာဒါနနဲ့ပတ်သက်တဲ့ဒါနာကန်းဆိုင်ရာအဖျားပြားကိုဘုန်းကြီးဟောပါမယ်ဒါနနဲ့ဆိုင်ရာဆိုရင်ဗုဒ္ဓဘာသာမြန်မာလူမျိုးများသည်ဒီဒါနကိုအကြောင်းခံ၍လူပြေနတ်တိမြတ်တိကျင်လီခံစားပြီးတော့ နိဗ္ဗာန်မရသေးရင်တန်တရားတစ်ခွင်မှာကျင်လီကြတရိစ္ဆာန်ဖြစ်ခွေဖြူဝက်ဖြစ်ကြက်ဖြစ်နွားဖြစ်အစရှိသဖြင့်ဒီလိုကဗျောင်းကဗျံစုံဆံဖြစ်နေကြတဲ့တတ္တဝါတွေမှာဒါနမပါရင်တန်တရားမှာခရီးကောမလှရေဘူးနဲ့ဖဏမပါတော့နွေကာမတိ ဒါနနဲ့သီလမပါတော့သေကာမတိမိသိပုပ်ကိုမဆိုခွေးဖြစ်တော့လဲခွေးကသူ့ဘဝလေးချမ်းချမ်းသာသာနေခြင်းလားနွားဖြစ်ပြန်တော့လဲနွားကသူ့ဘဝလေးချမ်းချမ်းသာသာနေခြင်းလဲလူဖြစ်ပြန်တော့လဲလူ့ဘဝလေးချမ်းချမ်းသာသာနေခြင်းများလားနတ်ဖြစ်တော့လဲထို့သူဂျမားဖြစ်တော့လဲထို့သူ ဒီလိုနေခြင်းရသဖြင့်ချမ်းသာခြင်းတဲ့ပုဂ္ဂိုလ်တိုင်းဘာလို့ရမလဲဒါနပြုပါတော့ဒီဒါနကိုပြုတဲ့အချိန်ခါမှာလည်းပဲဖယားမကြိုက်တဲ့အလုလားလို့ဆိုတော့ဖယားကိုရောင်မြတ်သည်ပါရမီ၁၀ပါးမှာဒါနပါရမီကစပြီးတော့ဖြည့်ခဲ့ပါဒါနပါရမီကဖယားကိုရောင်မြတ်ကြီးစပြီးဖြည့်ခဲ့သဖြင့် ဖယားကိုရောင်မြတ်သည်ဒီဒါနရဲ့အကျိုးတရားတွေကိုလည်းများစွာဒေသနာကျမ်းဂန်မှာဟောထားတာရှိပါတယ်။သို့တော်လည်းပဲဒီဒါနကိုလူတိုင်းသဘောပေါက်သလားလို့ဆိုတော့လူတိုင်းသဘောမပေါက်ကြသေးဘူး။ဘုန်းကြီးတောရွာတေရွာမှာကြုံခဲ့ရ။ဥပုံနေကြီးဥပုံနေကြီး။ရှေ့ရနေကြီးပေါ့။ ตราจีเตี่ยวอัตแท่60จ่อบาอุบุตตรีเนี่ยจုတ်เนี่ยสกาเปียวนี่ไกตะซินนี้ค้าฉิบพี่แล้วจ้องหมอนแตกน่ะตะซินชะพญาชิมะโคผู้นี้ชิมะโคติมลินควยซะจုတ်กะหมู่จิยอลนติเดผู้ชิมะโคเวเวนถ่ายเนาะผู้เนี่ยเม တကာကြီးဥပုသ်ဆောင်လာသလားလို့မေးစဉ်းစားဖို့ဘုန်းကြီးမသိလို့မေးတာမှမဟုတ်ခဲနဲ့ပုံစံကြည့်ပြီးဥပုသ်ဆောင်လာတာမဟုတ်မှန်သိလို့တမင်သက်သက်မေးတကာကြီးဥပုသ်ဆောင်လာသလားလို့ဆိုတော့သူကပြောတယ်စောင်းပါဘူးကူတော့ဘာဖြစ်လို့လဲတကာကြီးရဲ့လို့ဒီမှာသူများတွေဥပုသ်ဆောင်နေလေ โอ้เอ้อดุขขะผิดขึ้นเนี่ยหลูนี่หมู่อุบุสร้างดาเด้เปียสะบงนี่สะบงนี่น้าฉ่องจิตะกาจี้เหรอหลูอุบุสร้างน่ะดุขขะผิดล่ะผิดตาบ่พะยาดิอาชิมยาโหรฮ้อนี่แหละอาจารย์อโจอาจารย์อโจเนี่ยไม่ฮ้อรู้ล่ะฮ้อล่ะบ่ตะกาจี้อ่ะอาจารย์จูสู่ดาอุตติละโหรฮ้อขึ้นหลูฮ้อดามาหมู่เว้ยพะยาฮ้อได้ต่ายฮ้อว่าดาเว้ย
该他们没买回来的该没上家了乌蒙少那教那就那他的那些乌蒙少那教不了他们打那就那路那我不了他的那些人都路那来教不了他们乌蒙少那教的压力路在阿江的亚里路里阿就的亚匹马拉奈乌拉古罗的看来的这个耶路阿江路马的阿就匹波拉马波他们乌蒙上那里路那里阿江所言阿就匹拉马的巴黎勒夫亚看来的地拉草地都阿在西面波路他那就路到前大面波路他路进那古庄的，他们这个南包要多的奥秘。把这路中的感觉，他把这路也没来古庄的，隐隐地地碰见古庄，古庄的靠在路的西，但古庄没去过。古庄，古庄，古庄所在的就叫我们碰见钱都难，都不弄，钱不下都弄。这千万碰见古庄，古庄。มันลงเน่นเนาะไอ้ดิดิกาจีอ่ะเจ้ากูกูถอนเนี่ยที่ปิดใหญ่ก้าวมีกูรอเด้ด่าลูจินาเว้เด้ตีละสอดตีเด้อาจารย์เตยาเด้ด่าละติวหลู่เด้อาจารย์เตยาเด้ดีอาจารย์เตยาถือเจ้าตันเตยาตะขွင်มาอัตแท้ศีลนี่แม่กูรอเด้ฉันตาราริขันษาเนี่ยแม่กูรอเด้ไอ้นี่อโจเตยาริโขันษาเนี่ยหลูจินดากะนิพพานฉันตาดาอัตถิดาริขันษาเนี่ยทะเพดานิพพานไม่ย่องไหนอองตันตยาสีอองจาเรต้องขุทารากูรอณท่องเนาะบุรุบาระเนี่ยอุบ้งส่องกินเนี่ยหลูดิมาหลูจินเนี่ยหลูดิတော့ลုံးไล่နိုင်เนี่ยตะกาอยู่ဘူရူပါရာနဲ့ဘာမှမသိတဲ့လူမျိုးလိုက်နိုင်တဲ့စကားပေါ့ကျုပ်ကပြောတယ်တခါကြီးရဲ့လို့ဒါနပြုလို့ချမ်းသာတဲ့အကျိုးတရားကြီးခံစားနေရတာနိဗ္ဗာန်မရောက်နိုင်ဘူးတန်တရာရှိတယ်ဆိုတာတခါကြီးဒါနကောင်းကောင်းမသိလို့ပါလို့အဒါနပဲမသိရမလဲကိုတော်တယ်ဒါနဆိုတာလှူတာပဲတကားကြီးလူတာလေးတစ်ခုလောက်မှတ်ထားတာကိုလို့ကျုပ်လက္ခဏာတစ်ခုပြောမယ်ဒါနဆိုတာစသနာလက္ခဏာရှိတယ်တကားကြီးစွန့်ကြဲခြင်းလက္ခဏာရှိသဗျာလို့စွန့်ကြဲခြင်းလက္ခဏာရှိတော့ဒါနကိုခမကျုပ်ကနားလည်အောင်ပြောရမယ်ဆိုရင်ခင်ဗျားကဘုန်းကြီးလူတာဒါနဖရာလူတာဒါနဒါလောက်ထင်တာမဟုတ်ဘူးလို့ဘုန်းကြီးလူတာလဲဒါနဖရာလူတာလဲဒါနတတောင်းသားပေးတာလဲဒါနဖို့သူတော်လောင်းတာလဲဒါနသီလရင်လောင်းတာလဲဒါနဒါကကြီးဒါနအကြောင်းရှောက်ပြောရမယ်ဆိုရင်ခင်ဗျားအိမ်ရှိတဲ့ခွေးဝက်ကြက်ငှက်ဒါပြည့်စွေးတာလဲဒါနလို့သာသနာလက္ခဏာရှိတယ်တကားကြီးရဲ့လူဒါနကျုပ်နားလည်အောင်ပြောနေပါတယ်လို့ကဲကောင်းပြီဗျာလို့တန်တရာတိုးခြင်းသလားရှည်ခြင်းသလားပြုတိုးခြင်းတယ်ကုတော်တယ်တိုးခြင်းလို့ဥပုံမဆောင်ဘူးဩတိုးခြင်းလို့ဥပုံမဆောင်ရင်ကိုင်ကျုပ်မေးပါမယ်တကားကြီးရဲ့လို့ခမည်းအခုခါးကဖြုတ်ချတာဘာကြီးတို့တစင်းဖရာတဲ့တဇင်းဖရဘာလို့ဖို့နွားစာရိတ်မယ်ဒါနပြုတန်တရားရှိတယ်ဆိုတဲ့လူကိုကျုပ်ကလက်တွေ့ပြောနေတာကျန်းကန်စကလုံးပါဘူးနွားစာရိတ်မလို့တဲ့အဲ့ဒီနွားစာကဘုသူ့ကျွေးမှာနွားစာဆိုအိမ်ကနွားတွေကျွေးမှာပေါ့ကူတော့တခါကြီးလို့အကြောင်းတရားပြုလို့အကျိုးတရားတွေရလို့တန်မရာရှည်မှာကိုကြောက်ရင်အဲ့ဒီနွားမကျွေးနဲ့လို့နွားကျွေးတာနဲ့ဒါနာ
นัวจุยดาเลยฐานะตะกาจี้เลยฐานะล้านโลสุดะจุบเปียงอูขะมะตามะยาดิเลุ่มจุยอูล่ะอจุยอ่ะมาปอกูรอเลยฐานะรอพะยาฮ้อทาเลยปุฏฐะฐานะตะเต็งกะฮ้อฮ้อเปียพะยาปิ้วเลยฐานะอูฉีสงปิกันปิอะคู่มาเนี่ยพะยาฮ้อปุฏฐะฐานะตะดิบาดิเลุ่มเปียมะล่ะลูกขะมะฐานะจานิกะฮ้อเลยมะทินเนี่ยพะยาฮ้อดาเดียวลูก ขมยตามะยะเนี่ยเล่าไม่จุ้ยเนี่ยตะกาจี้เอ้อดาทานะเนี่ยอเจ้านี่ลูกขมยอ่ะอเจ้าเป็ดเนี่ยตันตยาตู่เล่มเนี่ยทีเนี่ยหลูโซတော့อเจ้าเป็ดเตียฮ้อยามขมยตะนี่ทมิ้นบันนะซาณทักกูรอเนี่ยปุ๊บมาซาเย็นตะคาตะคาตะนี่ 5 ดาณะปิ้วเนี่ยตันตยาชีมาจောက်ลูกเอริอเจ้านี่กูเป็ดขึ้นเลยสุยธรรมะนี่ทมิ้นไม่ซ้าเนี่ยทมิ้นไม่ซ้าเว้นนี่ลูกคุณเนี่ยปิ้วลูกชื่อเนี่ยทมิ้นอัตถ์คุณเนี่ยไม่ซ้าอย่างเตไกลตูตะลาบยาลูกตันตยาเป็ดตะลาบยาลูกอเจ้าขะมียอ่ะอัตถ์ชีดาดิขันซ้าเนี่ยลูก ชีเรสุยไกลอัตตตุอองคุณเนี่ยไม่ซ้าเว้นนี่เตบาบีลูกตูตะลาตันตยาเป็ดตะลาลูกยောက်ตะลาลูกนี่บ่จุติใจไม่ไล่တော့บรรลุนั้นมากัจจิกัตตะไม่ถูกเลยโกรธเนี่ยจะมากัจจิกัตตะถูกไกลสิ้นซ้าจิไปซ้าจิตูอกัตตะลาจุกกัตตะลาลูกสกาจีเอ๋ลูกขะมะฐานะอาจารย์ไม่ติดลูกบาลูกน้อมแยกกูเลลูก เอเอซีดีลาเก็บบาลาญาลูกขะมะเนี่ยจุ๊เนี่ยฐานะชินนั้นลงอย่างอ๋อจุ๊ตุไผ่ขอมาลาเรนน้อมเนี่ยน้อมเนี่ยลาတော့จุ๊ฐานะกันนี่ที่คွဲပြောไล่ตปุริตาฐานะงามอยู่ตูรอก้องหลู่ได้ฐานะดิฐานะดิโกจุ๊อเจระเวชิ้นไปတော့ปะไล่ได้เฉิงคามาเสรณากันก้าวปုံนี่ ฐานะปิゅ่ได้เนี่ยมาหลู่ไล่ลงปิสิกုံมา2မျိုးเห็นล้อบาดีปิสิกုံมากูมา2မျိုးเว้นเนี่ยงาหลู่ไล่ได้ฮ้อดิอหลู่ฐานะอย่างดีบวชก็ตื่นเย็นนอกบวชไม่ซินเยบูหลู่ช้ําตาจียะมากว่าหญ่อเล่นเจล้อบาเว้ย นับไปมานี้ขันษายามากว่านับดิยောက်มากว่าโลภอ่ะเว้ยดีโลภอุสีปิลุ้ตะเหมะขะมียะรู้จุตุตันตยาชีละมาเว้ยตันตยาชีเรตันตยาชีเรฐานะปิตันตยาชีเรโซเรสะกะลุงเลกะป้อมมาอัตตะล้วเนิดาบาตะกาจีเว้ยฐานะละตันตยาไม่ชีวู ခင်ဗျားတို့จွတ်တုတစ္ဆတတန်တန်မှာကိန်းအောင်ပြီးတော့နေတဲ့လောဘကြောင့်ခင်ဗျားတို့จွတ်တုတန်တရာရှိကြပါတယ်ကျုပ်နောက်ဥပမာပြောပြကဲဆိုကြပါစို့ဗျာလို့လက်သမားလှုပ်လို့ရရနားကစားလှုပ်လို့ရရဘယ်လိုစီးပွားရေးနဲ့လှုပ်ရရရတယ်ဗျာလို့ငွေ 30နဲ့အီးတယ်။အဖလူတန်းလောက်ချင်းနဲ့ငွေ 30နဲ့ဝယ်စား။ချိုးတယ်အီး။အဲ့နောက်တစ်ခါသွားစားလိုက်အောင်။မုံဒီစားခြင်းနဲ့ထမင်းစားခြင်းနဲ့အကျက်သားကျော်စားခြင်းနဲ့ဘဲသားကျော်စားခြင်းနဲ့စားကျင်တာကိုခမည်းဝယ်စား။အဲ့ဒါငွေ 30လို့စားတာလို့ခမည်းရှာရတဲ့ငွေ 30ရခိုင်းတာမဟုတ်ဘူးလို့။ကဲဘီလာရေဝယ်တော့ပြချိုးတယ်ဘာဆိုင်ဝင်ထိုင်냐မူးတယ်။ငွေ 30ကကျုပ်နဲ့တောက်ပါလို့ခိုင်းလားမခိုင်းဘူးလို့ကိုတောက်ချင်လို့တောက်တာ။အဲ့ဒါဥပမာပြောလို့ခမည်းတို့ကျွတ်တုပ်အခုလှူးနေကြတယ်ဆိုတဲ့ဖရာလှူတဲ့ဒါနဖြစ်ဖြစ်ဘုန်းကြီးလှူတဲ့ဒါနဖြစ်ဖြစ် အတရိစံနေကျွေးတဲ့ဒါနဖြစ်ဖြစ်ဘုသူတော်သီလရင်းနေလောင်းနဲ့လှူတဲ့ဒါနဖြစ်ဖြစ်အဲ့ဒါခမည်းတို့ကျွတ်တုဘယ်စည်းပွားနဲ့ရရရှာထားတဲ့ငွေ 30 နဲ့အဲ့ဒီဒါနနဲ့တူပါတယ်လို့
มวยตะเสดีจ่มเนี่ยเวซ้าบาลุไม่ပြောดลุขะเหมียรุจึดตุปิゅเดฐานะกะเลยเวจ่มฐานะจีปิゅพี่รอลุฉันตาจีต้องไล่ซ้ําบาอยู่ลุฐานะกะค้านดะละตะกาเยลุไขมาบุเปียถ้าพี่จ่มฐานะจีปิゅพี่รอณฉันตาจีต้องไล่ซ้ํามาลุค้านดะละลุไขมาบุไม่ค้านบุเปีย ဒါမြင်ဘာပြုလို့ဒီဌာနကြောင့်လူချမ်းသာနှချမ်းသာတွေရဒါနာတော့ဘောဂဝါဆိုတဲ့ပုပ်ကလည်းရှိနေတော့ဒီအကြောင်းတရားကိုလုပ်ရင်ဒီအကျိုးတရားရလိမ့်မယ်ဒီအကျိုးတရားတွေရလို့တန်လျာရှည်လိမ့်မယ်ထင်ရင်မလူပဲမနေနဲ့ဟဲ့လို့ဖခင်ကမဟောပဲနဲ့အဲ့ဒီအကျိုးတရားတွေပြရပြကြောင်းလှူတဲ့နေရာမှာဘုံသုံးပါးကိုမတောင်းပါနဲ့ วิวัฏฏะฐานะဖြစ်အောင်ဘုရားဒီတိုင်းဟောခဲ့ဘုရားဟောတဲ့ကျမ်းဂန်ပြန်ကြည့်လိုက်တော့အပ္ပမတ္တကံပဏ္ဏမုဋ္ဌိမတ္တဌာနကုသလံမဟာတံဝေလံမဌာနာတိကုသလံဝဟောတုသစေဝတ္တသံပတ္တိပဋ္ဌိတဝဝတ္တမေဝအာဟာရိတုံသကောတိဒါပါဠိမြန်မာလိုပြောမယ်ပြောလို့ခေယောတဆုတ်လှူတဲ့ဌာနဖြစ်ဖြစ် เวลามะปุญญาจีหลุดะโลต้ายติฉะปยุมะซายะอ๋อมีโกดิฐะมะยีช้องจีหลุดะฐานะผิดๆบုံ3มาโกต้องหยังบုံ3มาโดยะเลยดาภิไนบันก้อโลโซรอนอวิวัฏฏังดะกาจีไนบันโดไม่อยากบุโยเอ้ตะรี่โดดาหลุจินาพะยะเดบาถะตะโบปอกไล่เดมะติ အတော်ခွာကြတယ်စကားအစဆုံးလည်းနားမထောင်သေးဘူးဒါနပြုပြီးနိဗ္ဗာန်မရဘူးဆိုတာလေးအကြောက်လိုက်ပြန်ရောပရိသတ်ရဲ့သူကတခါကြီးရှင်းအောင်နားထောင်အောင်နော်လို့ဘုံသုံးမတောင်းရင်ရတယ်လူချမ်းသာနတ်ချမ်းသာမြမချမ်းသာတောင်းရင်ရတယ်နိဗ္ဗာန်မရဘူးလို့ကြုတ်ပြောတဲ့စကားကလူလို့နိဗ္ဗာန်မရောက်ဘူးလို့တခုတည်းပြောတာမဟုတ်ဘူး ဘုံသုံးမတောင်းတဲ့ဌာနမှုဘုံသုံးမလာရနိုင်တဲ့နိဗ္ဗာန်မယားဒါဆိုတာဗျနိဗ္ဗာန်ရောက်အောင်ဒီဌာနဘယ်လိုပြုရမလဲဣရမေပုံညာအာသဝခယံဝဟံဟောတုတိပါဠိပါဠိဘုန်းကြီးတွေပေးနေတဲ့အဲ့ဒီစုကရံပေးတာမဟုတ်ကျမ်းကံကလာတဲ့စုပြောလို့ဣရမေပုံညာအာသဝခယံဝဟံဟောတုတိလို့ ယောစီချင်းအတဝရရဲ့ကိပြရကိုရီမှန်းပြီးဆူတောင်းလိုက်မယ်ဆိုရင်ဖြင့်တာဝကဘောဓိစုပစ္စေကဘောဓိစုတမ္မာတံဘောဓိစုလို့ဆိုတဲ့အဲ့ဒီစုသုံးပါးကိုလိုချင်တာရနိုင်တဲ့တကားကြီးနားရှင်းအောင်ပြန်ပြောရပေးသနားထောင်နော်ဒါနတန်တရားရှိတယ်ဆိုတာတဲ့ဖခင်က ဒါနကရှည်တာမဟုတ်ပါဘူးကွာတဲ့အဲ့ဒီဒါနအကြောင်းပေါ်မှာလောဘလေးကလိုက်လိုက်ဥစည်းပြီးတော့နေလို့လောဘကြောင့်ရှည်တာဖြစ်ပါတယ်တဲ့ပြိဿဒါကြောင့်ဒါနပြုတန်တရားရှည်တယ်ဆိုတဲ့စကားလေးကိုကျွတ်တို့ပုံမှန်အတ္တမှားနေတယ်လောဘပေါ်ပြောင်းတက်လိုက်ပါပြိဿကြီးဘယ်ပေါ်ပြောင်းတက်ရ တန်တရာရှည်တယ်ဆိုတာဌာနကြောင့်လာလောဘကြောင့်ဒါကြောင့်လှူတဲ့နေရာများလေပရိသတ်ကြီးအကျိုးမရှိဘူးလို့တမန်ကရှန်ကသူများပြောတဲ့နောက်များရောရောင်လိုက်မသွားနဲ့နော်ရောရောင်လိုက်မသွားနဲ့ပညာလေးနဲ့ဦးစီးပြီးတော့မိမိတို့လူချင်းတဲ့ဒုက္ခခတ်သိမ်းချုပ်ငြိမ်းရနိဗ္ဗာန်ကသာရည်မှန်းပြီးတော့လှူပါပရိသတ်ဒါတန်တရာတူပါတယ် ရှင်မြတ်တန်မြတ်တို့တဲ့ဆိုတော့ကိုင်းဆိုကြပါလို့ဗျာတပည့်တော်တို့ကလှူလိုက်ပြီဗျာနိဗ္ဗာန်လိုခြင်းလို့နိဗ္ဗာန်တောင်းလိုက်နိဗ္ဗာန်ကဒီဘုံတဘောရတဲ့နဲ့မရသေးဘူးဗျာမရသေးရင်တန်မြတ်ကိုကျင့်လို့ရအောင်မယ်ဗျာတန်မြတ်ကျင့်လို့ရှင်မြတ်သိတဲ့အတိုင်းလူဖြစ်တော်လဲတပည့်တော်တို့ကချမ်းသာခြင်းသေးတာဗျာနတ်ဖြစ်တော်လဲချမ်းသာခြင်းသေးတာဗျာနိဗ္ဗာန်တောင်းတော့ဗျာတဲ့
လူဖြစ်တော့လူချမ်းသာနတ်ဖြစ်တော့နတ်ချမ်းသာမတောင်းလို့တပည့်တော်တို့နိဗ္ဗာန်မရခင်မွဲမွဲတည်ရင်ငတ်ငတ်ပြတ်ပြတ်နဲ့သွားရမှာလားဒီချမ်းသာဓာတ်တွေကိုမခံစားရတော့ဘူးလားဖရာလို့အားတော့မလျှော့နဲ့ခံစားရတယ်အဲ့ဒါကြောင့်ကဥပမာတစ်ခါပြန်ပြောကဲပရိသတ်ကြီးကိုနားလဲအောင်အဲ့ဒီဥပမာလေးကြောက်ပြောပါမယ်ပရိသတ်ကြီးဒီတောင်ဦးကနေပြီးတော့အမြန်ယထားကိုမန္တလေးရောက်မယ်လက်မှတ်ဖြတ်
ख्याबी मनले याँ नहीं ने लम्मा जी ने मिज़े ठाबो डे सी लाई तो आवी डाउन बुरा भी रहो बे बाबू राजा दुई या मारे जीरो होगी क्यों मती लो मेरा ना मीठा ने मतवारो ले मती रे लुटी न्याजी पामा बो ओ जो ले बे सीरो सीरे ढीबुरा भी हो बे बाबुरा मामती लो कहीं सोचा बाजू जा जीरो बुरा का साबी रो हो बे बुरा रे बुरा रे शी मनले में जाओ कहीं जाम अटोली में जा मनले याँ नहीं ने लम्मा जी प्यार भी मीठा वो सी द्वारे लुटे याँगा मंडले में याँ कहीं लंशी रे बुरा यों दे ना प्यार द्वारे लाई जा गुआलू ना डाउडा दे या लू दला जा मल्लो हो बू मंडले याँ नहीं ले लम्मा जी प्यार द्वारे में याँ कहीं अमले जी बुरा रे प्यार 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 जो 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 मंडले को नहीं बने तंदर था उपमा जगह नहीं बन जाओ निराम वो मंडले को उपमा नहीं बन तंदर था बिरो कहीं ठीठा उंगलियों का नहीं बिरो नहीं बन जाओ से नहीं ने मीठा ले मने टूटे धनाजी पियो गए नहीं बन जाओ से नहीं ने धनाजी पियो बिरो क्या रो चटो दी तंदर या कहीं मा खमियारो चटो ये वैन्यंदी हुलो यथाबो मा सीधा भी सुझा बाजू सीधा लाई तो नहीं बांगो मयाखें मनले मयाखें प्यार द्वारा में बुरायों ने ने दूरे लुबवा लुचना लुबुरायो नबवा नचना नबुरायो ब्यमाबवा ब्यमाचना ब्यमाबुरायो छोड़े लू छंदा न छंदा ब्यमा छंदा रारू सुरा हा बेदा जी नहीं पाम मयाखें प्या प्या मजाया बुला जा तभी रोज नहीं बाया चलो सुदाम विधि छंदा रे मखंजाया रो बुला भया लो सुरो नहीं पाम मयाखें प्या प्या पीरो मंडले मयाखें तो आया मैं बुरा रे ने दूरे छंदा रे मु टाऊ ने दया लो रे दला बेदा जी मलूरो เรียบอย่าขันษาตัวอย่ามาเว้ยเด้ถ้าจังเตียนาเปยตาจีไนบังกูยောက်สิไหนเนี่ยทานนาจีปิ้วปีกาเหมะเพิ่นตะกาจีเด้ลูกต้องนี่เตียมันรู้ไม่ต้องเลยย่ะบาเด้ลูกถ้าจังทานนาตันเตียชีเด้สุดามะยุ่งมาเนี่ยเปียลูกเค้าเนี่ยจุบย้อดาตะบอปอกตะลาลูกสุดอตอลีตะบอปอกว่ะ ตะบอปอกอยู่มะกะบุนาวเย็ดดิจ้องลาดอลิอเมลเพชชอกลีปาล่ะเมซ้นซันลีดิปาล่ะเดละเพยญีลีปาล่ะนาวเย็ดชุ้นอุ๊ดดิปู่ล่ะตะกาจีอตอหันจะตวบีลูกจะยอกบ่พะยาเดตะบี้ดอรูกะเข็ดติพะยาดิสากาเลใต้ตัดดาหมุกูเดโหลูดิเปียวดอเลอะฮู้เวพะยา ชีรงกนายงานเยสกาပြောတဲ့လူတွေကိုတောကအဖူကြီးဆေးလိုက်ကြီးတောင်တော့ခဲပြီးမြေကြီးလက်ဝါးနဲ့ရိုက်တာလို့ရှင်းတော့ကနိုင်ငံရေးသမားတွေပြောခုခေတ်တော့နိုင်ငံရေးသမားမရှိလို့နိုင်ငံရေးသမားကအမလီဟောရီလို့ခုံကြီးကိုလက်သီးနဲ့ထုထုပြီးတော့ခမရတော့အတွဲကျွန်တော်ကောင်းသားအောင်လို့ဘာပြောလို့ဆေးဘောလေးခဲတဲ့ခေါင်းပေါင်းနဲ့ဖူးကြီးကထားမှန်တယ်ကွာ ကိုယ်ကပြောတဲ့စကားလည်းမစင်စားဘူးခမရတို့အတွက်ကျွန်တော်ကောင်းသားအောင်လို့ဟာလက်သီးလက်မောင်းတန်းဟေးဒါမှန်လကွာတခါကြီးအဲ့ဒါလို့ဖြစ်နေတာပဲလို့သဘောမပေါက်ဘူး
กูน้ำมาเลยดาเนี่ยตูรู้ติเดสักกะลงกูไม่เว็บบันดาดาเนี่ยเว้ยตูรู้ပြောတိုင်းဒါနသံမြရှိတယ်ဆိုတာနောက်လိုက်မသွားပါနဲ့ဗျာလို့ဒါနဖះဟောတာပါလို့ကဲတကကြီးသဘောပေါက်ပါလားလို့ပေါက်ပါပြီဗျာတဲ့တပည့်တော်သူတို့ပြောတော့ငါအဟုတ်ထင်ပြီးသူတို့နောက်လိုက်မိတာဗျာတဲ့ခုတော့မှန်မှန်သိလို့နောက်ကိုတပည့်တော်ကို ဟိုဆရာတကရဲ့အောင်မေပြီးတော့ဆုံးမှာပါတဲ့သွန်သင်ပါတဲ့ဝန်ခံတယ်ဝန်ခံပြီးတဲ့နောက်ဘယ်သူညင်းထားတဲ့စကလုံးရဲ့မသိဘူးသူနောက်တစ်ခေါက်ကြောင်းရောက်လာတော့ကြုတ်လျှောက်ရှင်မရတဲ့ဟိုဖះဟောထားတဲ့ကျမ်းဂန်နေထဲမှာခိမဝန္တာတော်ဆိုတာရှိတယ်ဗျာအဲ့ဒီခိမဝန္တာတော်မှာဗျာတဲ့တပည့်တော်တို့ဟိုပေါက်နေတဲ့ကြံမြင်ကြီးတွေဟာ ท่านลงประมาณน่ะไม่เปียวลงประมาณน่ะอิจิจิดิหลูเปียวเลยเผียจานยีต๊อกฉินเนี่ยหลูก็คุกขึ้นหลูหญิ่มไม่เนียบุเผียไอ้ห่าจี้กูอเลกองก็ဖြတ်ป้ายไปโอ้เด้ท่องไส้ทาละยังอลูๆตะบอกปอกจาหลูไอ้ห่าอลวยตะกูต๊อกยะตะเด้เผียไอ้ห่าบาปุ๋ดโหลตะบี้ดอกเผียอะไรไอ้ห่านี่เมียนยีนน่ะไอ้หลูเนียนี่ยอกฉินน่ะตะบี้ดอกตี้ฉินน่ะเด้ တကကြီးလို့ကိုယ့်အလုပ်မဟုတ်ပါဘူးလို့မကြံစီအပ်ဘူးလို့တကကြီးယူသွားလိုက်မယ်ကျုပ်ကမကြံစီအပ်တဲ့၄ခုကိုကျုပ်ပြောခဲ့ကံပြေးသာကြီးနောက်ကလက်ချိုးပြီးဆိုကြည့်သားမှာဖယားအရာမကြံရာဖယားအရာမကြံရာဇံအရာမကြံရာဇံအရာမကြံရာကံအရာမကြံရာ လောကအရာမကြံရာဖယားဇံကံလောကဖယားရဲ့ဇံရဲ့ကံရဲ့လောကဘယ်နှခုလို့ယေကုပါဗျာပြောကြည့်သားမဖယားဇံကံရာဇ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 ံရာအဲအဲအဲရေရင်ဝေးထွက်သွားငါနဲ့အေးဟုတ်ပါဗျာကလေးလေးတွေဖြေကြ ဖရာအရာကိုမကြံရဘူးကျွတ်တော့ဖရာအရာကြံမိလို့ဘောတရားနာပိသစာကြဖုံးကြီးတယ်မကဘူးကျောင်းကဖုံးကြီးပါဆဲခံရကျွတ်တော့စတဲ့တုံးကလေဟောမန္တလေးမှာဟိုကငါးပါးကြည့်ပဲငါးပါးညင်းအေးဖရာကမြတ်တယ်ကွာတရားကမြတ်တယ်ကွာမင်းကဘာလို့တရားကမြတ်တာဟိုမင်းဖရာဖြစ်လာတာဒီတရားချင်းလို့ဖြစ်တာကွာတရားကအရင်ရှိပြီးသားကွာဖရာကနောက်မှာပွင့်တာကွာ မင်းတို့ခုတင်ရလေးပြက်နေတာဒီဘယ်သူကဟောထားခဲ့လို့တို့တင်ရတယ်ဟေးခရီးကဟောထားတာဖယောင်းမြတ်တယ်ကွာဟောဟုတ်ကွာတရားမြတ်တယ်ကွာဟိုပဲငါးပါးကြည့်ပဲငါးပါးညင်းရောညင်းယုံနေမကဘူးစာကြဖုံးကြီးကြောင်းရောက်တော့သူများတွေပြန်နေကျွတ်တို့မပြန်ဘူးဖုံးကြီးရှောက်မလို့ချမ်းနေရခဲ့ဟဲ့မောင်မလင်းတို့ပြီးပြီလေးပြန်ညပြန်ညတပည့်တော်တို့ရှောက်ရှာရှိလို့ဗျာ ကဲ၆၆၆နားမရှင်းတာရှောင်းတော့ကျမတို့ဗျာတပည့်တော်တို့ဟိုဘက်၅ပါးကြည့်ပဲ၅ပါးဗျာတပည့်တော်တို့ကဖရာမြတ်တယ်သူတို့ကတရားမြတ်တယ်ဗျာဖရာနဲ့တရားဘယ်သူကမြတ်တယ်ဘယ်သူကမြတ်တယ်နဲ့တပည့်တော်တို့ညင်းနေတာဗျာအဖြေမှန်မရလို့စာကြဖုံးကြီးအဲ့တော့ဘာပြောတယ်ထင်လို့ဟင်အယူတွေအယူတွေဆင်းကြငါကြောင့်ဆင်းကြဆင်းကြဆင်းကြငါပါကူမှောက်ရောအဖြေသွားတောင်းမှာ၁၀ပါးသလုံးအယူဖြစ် ဟောပါဗျာဖြေပါဦးဗျာဖြေစရာမလိုဘူးနင်တို့ယူနေပြီသွားသွားသွားဒါနဲ့အဖြေမရပဲနဲ့ပြန်လာကြောက်ရောက်တော့ကျွတ်တို့ကြောင်းနိုင်ဖုန်ကြီးရှောက်တပည့်တော်တို့ဒီလိုညင်းတာမသိလို့စာကြဖုန်ကြီးသွားရှောက်တာဗျာအယူတွေဆိုပြီးနှင်ချလိုက်တယ်ဟမ်အယူဆိုတာတော်သေးတယ်ခွေးပါဟာချောင်းဘုံကြီးဆဲပါရောဘာပြုလို့တော့ဘာပြုလို့မင်းတို့အရာလာတယ်ဖယားအရာ ဖရာရသွားကြံပြီလို့အယူပြောခံရခွေးသာစေခံရတရားကျင့်လို့ဖရာဖြစ်တယ်ဒီတရားတွေဖရာပြန်ဟောလို့သိရတယ်ဖရာပြန်ဟောလို့သိတဲ့တရားကိုကျင့်လို့လည်းယဟန္တာတွေဖြစ်တယ်တဂရဂာနေဖြစ်တယ်အနာဂာနေဖြစ်တယ်သောတာပန်နေဖြစ်တယ်သူတော်ကောင်းနေဖြစ်တယ် ဒီသူတော်ကောင်းတွေဖြစ်လာလို့လေသူတော်ကောင်းတွေကပြန်ဟောလို့ဒီတရားတွေကထပ်ပြီးတော့မမြုပ်ဖဲနဲ့ပေါ်လာတယ်။
จ้วงก้านนี่ก้านจ้วงมีทุกข์หาเนี่ยกูทุกข์กิษะกูปี้ปี้ดาเมนูก็บ่าไสนูเนี่ยน้อยเองแล้วผิดแม่กว่าเลยอายุเองแล้วผิดแม่กว่าพญาอายาเด้เปียหมักขะเหมียวจุตุไม่จำสีได้ตาพี่รอซ้านยาแล้วดีไดมันไม่จำสีเนี่ยซ้านยาจำเองแล้วอยู่ตัวพญาเจ้าตัวกูสัตว์ดินเนี่ยหลุดแต่เลี้ยงจูรุดงอย่างหลอกสีกู พยายามเล็กแค่กันจีเลยแต่ยานาปีตาเก้าเงินกูจำพยานเนี่ยไปจำพยานเนี่ยสุดาลูจีจุดดูพงศ์ยิ่งส่วนยังคุโรดีใจเป็นงั้นเว้ยเนี่ยดีใจยังปวดเจ็บตัวเลยแล้วก็ยังเชื่อกันเนี่ยยักขาดตัวเนี่ยทำหัวกูดีใจตาดีใจมันจะขาดเรื่องมันจะกลิ้งจวนตัวไม่เต็มเลยคุยอะไรจวนจริงเลยเต็มเลยคุยอะไรจวนตัวไม่สาวทุกที่เชื่อเลยสาวทุกที่เชื่อชาลุยยาจำยาจำยา ถ้ากูมาพินัยบาบูโลเจียนเนี่ยพยายามยูตัวเลยมาเจ็บจ้ะมาเจียนยาบูยูตัวเลยมาเนี่ยถ้าไม่มาโลแต่ยานาพี่ตาจีจะคุกเขยคุกอาคามายะหังดายะหังดาโลไปมาปอเรโลเลยขมยาจุจุจับบูจับไปมาโลกองเงินกูเลี้ยงมันสีเวเนี่ยเปลี่ยนมาที่อารมณ์เลยสัญญาเลยสุดาไม่ยุ่งจารอพี่ มันมีนลุมันมีนลุมันมีนลุไม่ยอมบูเลยมันมีนลุไม่ยอมบูโลโลในสิอะไรอย่างจุดตัวก็เลยกองเงินเปลี่ยนมาเปลี่ยนไหนเลยมีอันซีบีตัวเราเอาเขาบ้องยาบาบีลูจีไปลูมาเจ็บไม่ยาตาดันนันเอาไปตาดันนันเอาไปเล็ดด้วยมาเปลี่ยนไหนเนี่ยเฉยสุดเราไม่ยอมบู ไม่ยอมไม่เมลูแต่ยานาพี่ตาจีคุกเข่นเลี้ยงยานีปอดลูโหดงาจุดดูอุดีน่าเมนูสีเนี่ยสีนี้ลูพยายามเล็ดเช็คกันเลยยันได้ยารีเนี่ยสีนี้เนี่ยใส่ยูดีเนี่ยอ๋อสีจ้าตัวจ้าลาจ้าถ้าไม่เมลูคุกเข่นเลี้ยงยานีปอมมาปอดลูสีเนี่ยกองเงินนี่กูเลี้ยงยานเปลี่ยนนี่จะมาสีได้ลูสีเนี่ย โหรงาเส้นเนี่ยลูกเด็กเส้นยูจีกางเกงเปียงตะกวาดลูกเปียกเย็นดีขึ้นกันลูกเรียงกูยูนี่มาหูยูมาเปล่าเปล่ายูมาเปล่าเลี้ยงเปียงนั่งว่าคุกเข่นลูกเรียงมันยังยังเส้นยูจีเปียงเนี่ยสุดาเปลือยนี่เนี่ยมายูจามีมาหูยูมูเปล่าอะคุเลี้ยงเนี่ยเส้นเนี่ยเปียงนั่งว่ามีนะพี่ โหรงาเสียงยูจีเรศีเรศยันเดียร์เรนเก้าเงี้ยเปียเนี่ยส่วนยังยงกูยงยาโรมีน่าท้อเนาะเตะเตะช้าจ้าน่าเสียงเจ้ามันมีลูกไม่ยงมุสุระไปร้องข้ามมาลูกบ้านเนี่ยเจ้าเลยเดียร์น่าไปยังห้องเปียยาโอมันเลยต้องแม่นากะจุดตัวยันเดียร์เสียดแท้จุดว่าห้องสูบเอาเสียงจิ้วไว้ เจ้าเช่าเดี๋ยวมองกันเลยเจ้าเนี่ยดีดอกเชียร์รูปยาเด็ดทวีดอกรูเทมาเลยเว้ยเด็ดโอ้แต่มันลงล็อกกันชีมาชีทวีดอกรูเงี้ยนี่จะมาเด็ดแต่เชียร์รูทางกันทวีดอกรูอภิโลจิมาเด็ดนับวีดอกรูโอ้เงี้ยดีนับดีสุดาเลยชีมาชีดาวเลยทวีดอกรูหัวเจ้าเนี่ยลุงเนี่ยมาเจ้าเนี่ยลุงนับเพื่อเงี้ยนี่จะรูปยา เอ้าเสียรู้พี่ก็ไปรู้เลยแต่กาจีเอ๋ลูกเจ้าพี่ลูกขมยารู้ตัวจ้าบ้ามันน่ารู้อาจารย์มาบอกพี่วิรู้จีน่าอย่างจ้าไหมพี่แต่กาจีลูกไอ้จีน่าเอาหน้ารู้พยายามจะนั่งดูยิ่งแต่จีน่าเอาพยายามจะนั่งยังล่ะจีน่าเอาพยายามกูมาจะนั่งหน้าไปยิ่งใจอุจจาริลามาพี่เนี่ย กันจีนเอาพยายามจะไหนน่ะเลยจูบยอมไหมลิมากันดีสุดอาจารย์พูดแต่ลาบยิ่งตามากันดีก็ไม่มาละไม่มาช่อทำอะไรล่าลงช่อลงลงไปดูเนี่ยมาไปซานไหนมูสูบีเทียนจีนี่เนี่ยมากันดีปงน้าเลยไม่ยากเลยตู้ต้องมีตัวต้องไม่เช่าชาเลยไปยิ่งตาไปดูเนี่ยมาดูเรื่องเทียนน้ำมูฟไม่เช่าชาละไปยิ่งตาเย่ พระรูมามาด้วยบุญยิ่งจะน่าต่อพยาชีอาตัวด้วย
ဟောအော်ဟောဒီပုဂ္ဂိုလ်ငါတမီးရဲ့ငါတမီးနဲ့ရတယ်ငါတမဲ့ဖြစ်ဖို့တော်တယ်ပြင်းနေဖရာချီရသွားသူပြေးသားကြီးမာကန်ကြီးသိမ့်လာတယ်တမဲ့ရှောက်ရှာတာဖရာနဲ့မှတွေ့ရလေအဲ့ဒီတော့ငါဦးစတိလာလို့ရှိချင်အကြလားမာကြီးရတာကိုဗျလာတယ်ဆိုလို့ဖရာချီရတွေ့တော့လေ ဖရာချီရခံပြီးလိုက်သွားလိုက်တာဖရာတွေ့အမလီသူ့သမီးကိုဖရာပေးတယ်လူထွက်ပါတဲ့ရဟန်းသူ့သမီးနဲ့ပေးစားပေးစားတော့ကျွတ်တို့ဖရာကိုတော်မြတ်ကလေပုံနာကြီးတဲ့တင့်သမီးလို့အပုတ်ကောင်ကြီးငါဗုဒ္ဓကဘာလုပ်ဖို့လဲဟာဖရာကအပုတ်ကောင်ကြီးဘာလုပ်ဖို့တုံးတဲ့ မာကန်ဒီကလေကြုတ်ပြောမယ်ပြိဿဖယားကိုသူကကြိုက်တယ်ဗျပြိဿမာကန်ဒီကဖယားကိုမကြိုက်ဘူးလားကြိုက်ပါတယ်ဗျဖယားမမသိလို့ဖယားမမသိလို့ဖယားမမသိလို့မာကန်ဒီကဖယားကြိုက်တယ်ကျွတ်တော့ဖယားကလည်းလောကဖယားနဲ့တူအောင်လာတာဘယ်သူမှမရှိဒါကြောင့် ရူပရူပဝိလသံဃရူပအစိနယသံယုတ်တံဝန္တိသာရဂုဏောပေတံတေနမတုလာယူပဝါဘဇူနဲ့မှမတူတော်မူတဲ့ဘဇူမှတူအောင်တုပြီးတော့လှလို့မရတဲ့အိမတံလှပါတော်မူတဲ့ရုပ်အစင်းအင်္ဂါလက္ခဏာနဲ့ပြည့်စုံတော်မူသောမြတ်စွာဘုရားကိုရှိခိုးပါ၏လို့ခင်ဗျားတို့ရှိခိုးကြဘူးလားခိုးပါရဲ့ဗျာအတုမရှိဘူး ဒီထက်တရားနာပြိဿအတုမရှိဘူးဆိုလို့ပြောကြအောင်အတုမရှိစကားအသုံးမှားသွားမင်းတို့မင်းကြီးလေကြောင်းကြီးဆောက်အမှန်ကဘုန်းကြီးတွေထိုင်မှုဆောက်ကြောင်းကြီးသူကနာမည်တက်လိုက်တယ်အတုမရှိကြောင်းတော့ဘုရင်ဆောက်တဲ့ကြောင်းဆိုတော့သူများရဲ့ဆန်းအောင်မဲ့ဆန်းအောင်မဲ့အတုမရှိကြောင်းတော့လို့မှဲ့ပြီးအဲ့ဒီကြောင်းတော်ကြီးတရားနာပြိဿကြောင်းနိုင်ဘုန်းကြီးတင်မှုရှာလိုက်တော့ ဘယ်ဘုန်းကြီးနဲ့တင့်တော်တော့လို့ဆိုတော့ဆုံးပြပေးသွားဆရာတော်တမားကနေအောင်နဲ့မင်းเจ้าကနာမည်ပဲလို့မှဲ့ထားအတုမရှိเจ้าတော့ဗျအေးတဲ့တို့แท้လဲအတုမရှိတဲ့ကူတော်ကတဘာမှပါဘူးဗျတကားတော်ရည်မြင့်ရှင်မင်းတို့မင်းတရာတင်သည်အတုမရှိเจ้าလို့မှဲ့ထားပါသဖြင့် အတုမရှိတဲ့ပုဂ္ဂိုလ်သာထိုင်အပ်ပါသောကြောင့်အတုမရှိတာကလည်းဖရာတစုဖြစ်လို့မင်ကြောင်းကြီးဖရာကြောင့်ဖြစ်စေဖုန်ကြီးတွေကဒီကြရအောင်အဒီကြဆိုတာလူလူနားလဲအောင်ပြောတာဘယ်သူမှထိုင်ရဘူးအဲ့ဒါအတုမရှိအသုံးမှားသွားဖရာကြောင့်ကြီးဖြစ်ရတယ်ပြိဿရဲ့ဒါတော့အတုမရှိလှတော်မူတဲ့မြတ်စွာဘုရားကိုအင်မတန်လှတာပဲမာဂန်ကြီးဖရာမမသိတော့လဲကြိုက်မိတာပေါ့ ပြိဿကြီးဖရာမှန်သိတဲ့အမျိုးသမီးမှန်သမျှဖရာကိုကြိုက်ရဲပါကြိုက်ရဲပါဗျာအေးဟိုမှာမသိလို့ဖရာကိုသူကြိုက်မလီလှောက်လိုက်တယ်ယဟန်လှောက်လိုက်တယ်ယဟန်ငါဖေမေးကဒီယဟန်နဲ့ပေးစားတော့မထက်ဟန်ကြပြီးလောကသူလောက်လှတာငါမတွေ့ဘူးအဲမလီလှတယ်ယဟန်ကြီးငါနဲ့ဘယ်နဲ့ညနဲ့ဘယ်နဲ့အတော့ရှောက်ရှောက်တွေ့ကုန်တာအိုင်တွေ့ပြီးကြိုက်နေတော့ဖရာကသူ့အပုတ်ကောင်ကြီးလဲပြောလိုက်ရ
ဖျားတော့မတတ်နိုင်ဘူးလို့ တမလုံ လောက ရှိမရှိ ကို ကျုပ်စပြီးတော့ ပြောပါမယ် လို့ တမလုံ လောက လေ ဒကာကြီးတို့ ရှိပုံ လေး ကျုပ်ကူတွေ ကျုပ် ဟော ရှမ်းပြည် မြောက် ပိုင်း သွားပြီး တရား ဟော တော့က မိုးမိတ် မှာ လူ တယောက် တွေ့ခဲ့ မိုးခုတ် ရဲ့ ဟို ဘက် မိုးမိတ် ဆင်ဝင်စားတဲ့ လူ တယောက် ကျုပ် တွေ့ခဲ့တယ် ဒကာကြီး မယုံရင် တော့ သွားပြီးတော့ မေးပေါ့ ဆင်သေးလို့ဝင်စားတယ်အဲ့ဒီဆင်သေးလို့ဝင်စားတဲ့လူကလေလူဘဝရောက်တော့ဆင်ဦးစီးဖြစ်တဲ့သူ့အရှင်သခင်ထားပြီးမဲ့နေတဲ့တစ်ခေါင်းတည်းကဟောဆေးတံတို့လေးယူပေးသည်ဗျာလူဘဝရောက်တော့
ပြီးတော့လေသူ့အရှင်သခင်ထားခဲ့တဲ့ကြည်ကြည်နေတဲ့ဝိရုရှင်ဖျားရှိခူစာဦးကလေးတပင်ခွာကြမှာလေအဖိုးကြီးကလည်းမွေနေတဲ့ဆွေမိပြီးတော့နေတဲ့စာရွက်ကလေးတွေယူပေးသဗျာစင်ဝင်စားနောက်လေအမလေးမတ်တပ်ပြီးကလေးဘဝရောက်တော့အဲ့ဒီကလေးလေးကလေဒီမဲ့တရားနာပြိတ္တာ သူရှင်းမွားတော့ငါသူကိုယ်တိုင်ဆွဲခဲ့တဲ့တစ်တုံးကြီးကလေးကသွားသွားပြီးမရဘူးဒီလိုလက်ကလေးခါဗျရဘူးတဲ့မဲ့ခိုးတော့ငါတဲ့ဒီတစ်တုံးကြီးဒီနေရာမဟုတ်ဘူးပေါ့လေပါးစားကမပြောဘူးဟိုတော့ငါသူဆွဲဆဆွဲလာခဲ့တဲ့နေရာကိုသွားပြအဲ့ဒီကနေသူဒီလိုဆွဲလာတာတဲ့ဒီရောက်တယ်ခုမရတော့ဘူးတဲ့ရှင်းဝင်စားတဲ့ကလေးက အဲ့ဒါစကားကလေးတက်လို့မင်းမင်းလာတဲ့ခါအစတော့ပြောသေးတယ်နောက်သူမပြောတော့အဲ့ဒီလူကိုကြောက်မရရအောင်ရှာပြီးတော့မွေးခဲ့ဟုတ်ပါတယ်ဗျာတဲ့တိတော့တိတာပဲဗျာတဲ့ကုတက်တိတိတော့နဲ့ရှက်လို့တပြီတော့မပြောတော့တာပါတဲ့ရှက်ပါနဲ့လေလို့ဒီလိုကြောက်ကြောင်ကပြန်တန်တရားမှာကျင်ကြီးကြရတာပဲလို့ဆင်းဘဝတော့ကခမရရဲ့ လူနဲ့ဆက်ဆံမှုလူကိုကြောက်ပုံလမှုအကောင်ထဲကြီးပြီလူကိုဘာလို့ကြောက်တာလဲလို့ကြုံမေးကြည့်ရှင်ဘုရားတဲ့လူဘုံကသိကြည့်တာဗျာ။ကံပြောစမ်းဗျာလူဘုံကသိကြည့်တာဗျာတဲ့တပည့်တော်တို့မျက်စိပေါက်ဂျင်းဂျင်းလေးနဲ့လေအဲ့ဒီလူကိုကြည့်လိုက်ရင်ထမင်းကြီးလောက်ရှိတယ်ဗျာတဲ့အရက်ကမှန်နော်မှန်နော်ခင်ဗျားတို့ကျတော့ဘုံကြီးတယ်နော်ပရိသတ်ကိုကိုကိုဘုံကြီးမှန်းလည်းသိပါစေ ထမင်းကြီးလောက်မြင်တာဗျာတဲ့ဒါကြောင့်အကောင်ကြီးပြီးတော့တပည့်တော်တို့ကလူကိုသိကြောက်တာဗျာပြီးတော့လူကင်တဲ့တပည့်တော်တို့လှံကလေးဟာလေတထွာသားသားရှိတာဗျာအဲ့ဒါလေးကိုတပည့်တော်တို့လက်ထဲကြည့်လိုက်တော့ဒီငါပြောပဲကြည့်လောက်ရှိတယ်ဗျာဟောဆင်းမျက်စိနဲ့မြင်ရဒါကြောင့်တပည့်တော်တို့လူကိုသိကြောက်တာလူဘုံကြီးမှန်းကိုတပည့်တော်ဒီဘဝရောက်မှသိတာဗျာ ပြီးတော့လည်းလူဘုံကနှိမ့်လာတဲ့တပည့်တော်သိရဗျာလူဘုံကနှိမ့်သွားတဲ့အချိန်ခါမှာတပည့်တော်တို့မျက်စိထဲမှာလေအဲ့ဒီလူဟာမြေကြီးကပ်ပြီးတော့တပည့်တော်တို့လက်ညှိုးလက်မလေးလောက်ဖြစ်သွားတယ်တဲ့အဲ့ဒီအချိန်ခါမှာတပည့်တော်တို့ကမလောက်ရင်သာဖရာတဲ့လုံးရင်သေးတယ်ခွာနဲ့ရှရှနာမဝလေးနဲ့ကန်ပြီးလွှင့်ပြလိုက်ပြလိုက်ဂန်ရိုက်လိုက်ရိုက်လိုက်အဲ့ဒါဘုံနှိမ့်တဲ့အချိန်ဖြစ် ဒါတော့လူဆိုတာကံပြီးအမြဲတမ်းမြင့်မနေဘူးနှိမ့်လိုက်မြင်လိုက်ဘုံမြင်အမြဲတမ်းကြီးမနေဘူးနှိမ့်လိုက်မြင်လိုက်အမလေးဆင်ဝင်စားလူကြီးပြောမှလူကံလူဘုံဟာနှိမ့်လိုက်မြင်လိုက်ကျုပ်အဲ့ဒီကြမှာပို့ပြီးတော့ယုံကြည်သွားတာဗျာအထောက်ကူရသွားတာဗျာလို့ကျုပ်ကစစ်သားတွေပြောတယ်အဲ့ဒါတကားကြီးတို့တမလွန်ရှိလို့ပေါ့ဗျာလို့ ခုခေတ်လေခင်ဗျားတို့ကြားဘူးမှာဘာလို့ပဲကြောင်ဘသူသားလေးဝင်စားတယ်ဘသူသမီးလေးဝင်စားတယ်အကုန်ပြန်ပြောနိုင်တဲ့ဆိုတာလေလို့ဒီမှာကြားဘူးတယ်ဗျာရှိလို့လားဗျာလို့မရှိလို့လားလို့တကယ်ကောဝင်စားတော့ဟိုဘဝတုန်းကဟိုသေမသေးခင်တုန်းကဟိုဘဝကဟာတွေကိုအကုန်ပြန်ပြောနိုင်နေဗျာလို့အဲ့ဒါယုံရလားလို့ဆိုတော့ယုံပါဘူးဗျာတဲ့မယုံတဲ့ဘက်ကဘသူတွေတုန်းဆိုတော့တပည့်တော်တို့ကဖရားတဲ့ယုံပါဘူး
भी सूर्य दिया हो में ऐरा चौ हो गए सीता मा चौखेले या बावाली खम्यारो दीरे मजीने मा लेंगु दा सुडाली लेमु आटाई ने दा अगोलो दुए मयागु निगा बी मा बीमारो मयालो दुटाई डोनो नीलो डलुगा अगोगो लुगवा येरे ने खुदा स्वेलानो मुएफी दा अनाउ स्वेलानो नुआफी दा स्वेलानो कुएफी दा लेमु आटाई ने दा डा हो नारो वा म्याओ जारो ली ऐरी तू नी ने या नी रे तू मई मा ये वा मा नुआ पीरो तांडे टीरे मुए लो अमे में खोरो लुजा गाँव माजी सुधा मलो हाँ नाउबाई जा रो मा दी नाउ या भी नाउबाई आदम कुम खान यहां ना फिर ते सूर्य अरी जान लांग चुप हो गए ढा रो यहां ना भी टमलो लो का शी मशी सुधा रो यू ने यू जी दालु अरी जा चुप चुप सीधा मा हो लु का बी दो आ भी हाँ नाउ डखा नये ना भी शी मशी ऐरा जा रो जो सिपुरी उठे रे मत जाओ बैठे रहे मजे आवूले जो गले टूट गए रे ले दूरों में मैं गया मानले मा जो डर भी पिया नहीं वाबी खुदा कुछ जूसियां भी आने जूसियां जाऊं से आलू नहीं रे बी ए तूने जो ने
Tenik ni ni jitu adui. Simpan ni. Naya di nabi sudah si dalar. Tuna tuna jinih debu. Naya di nabi sudah si dalar. Oh, mera jauhkan pilih dia. Siwa hukar. Siwa hukar satu. Nyalau ni lanji. Majinai lu siwu. Tuha masih hutan lu mera lu jauhkan masih hupai biar. Nyalau biuji dapu. Simiaru hoho ni dong, ni hebi nabi si dia tu. Ili era sahut dia jiho lah be. Ni hebi nabi ngah, memilu masih ujo dah. Tuwa memilu masih ulo, ni malu lo dah lugu. Jauh kan memilu masih ujo lah. Kalu belu ni nabi ni bi. Tilo bagual, menoga memilu masih ulo, matu ye masih ulo, ledu ye mahoy ye, mayung ulo ulo ni jawab ye. Kay, ngah jauh mekual. มันมีโลกมันสีวุ่นสุดยังสีโลกสีว่าเด็กว่าสีเรียกเจ้าหนังอาเปียวเหมือนกันไม่อะคุหอดีน่ามาดูท้ายนี่เด็กว่าดาบาลีตรงนี้เจ้าก็กลายเป็นโอ้อวุ้ยสามะป่าโยลีโอ้รบายโยลีเต็นท่าดาบาลีตรงนี้เอ้ยโยลีพี่เมื่อที่โยลีที่น่าสีเรียกสุดอะคุยโยงยันลาลอยู่หน้าบ้านพี่อาเรียกมีสีเอาเป็น มันเลี้ยงกันเสียงลำตัวจีกว่าแม่ตัวมาด่าท่าเลยตัวมาบ่าวสิเท่าสิเท่าเลี้ยงกันเสียงลำตัวพี่จีได้เงียบมุ้งเลยเงียบเนี่ยพี่ชีเรศุดาไม่ยอมเลยยอมอะไรกัดจมัยเราตัวเราดีน่าไม่ยอมจีเรศังเดียวท่ากันดีก็เลี้ยงกันพ่อมาพี่ทูจีเลี้ยงมาพี่ไม่เลี้ยงเชื่อมาพี่ดีก็เลี้ยงท่าดีแค่อะไรยอมเลยจมัยเราก็ตัวจีเหรอไม่มีเนี่ยเงียบมุ้งพี่ ยังไงอาพ่อมันทำแบบบุกไปเลยดิเนียไปมาเลยพี่ผมเบียบบุกสิ่งที่ส่วนใหญ่ไม่ยอมมาเลยอาตัวพี่อะไรยอมมาบ่เลยเพราะยังไม่มีมันเลยยอมนั่นแหละไม่ก็ได้ไม่มีมันเลยลูกตัวก็รอดีมาสิ่งนี้เรื่องกว่าลูกไม่มีมันเลยว่าคุ้มสิ่งนี้ได้กูไม่ยอมยิ่ง เงี้ยนับยี่สุดละกูไม่มีนานเนี่ยไม่ยอมพี่เอาลูกกันไม่รู้ติดต่อมาหน้ากว่าไก่ไม่งั้นไม่มาว่าลูกที่เนี่ยบ้านนี่ตรงที่เนี่ยจะเน่งหนูแบบเฮียเด็ดวิโรจูเชียนอาลูกได้ยังเชียร์เราเนี่ยตุยอาตาบาร์ไก่ทำเพียงก้าวมีกว่าเมื่อจะเน่งหนูสุดละที่เนี่ยจะเน่งหนูไปนั่งเป็นอาบาร์ลูกทำเพียงก็จะเน่งลาบยาจะเน่งลาบยาทำมาว่าลูกงาจีเจนู อาชีพยาตันนี่ลาเป็นอาชีพเพื่อมาดูยาอาชีพยามาบอกว่าลูกตันนี่ลาก็เนี่ยเป็นอาชีพมาตันนี่ลาดูยามาเนี่ยเป็นอาชีพเราก็ดูยังมาลูกดูยังดูว่าพยาเรตันนี่ลาลูกจะดียังไม่พอตันนี่ลาลูกดีเลยสุดละมันมีไหมเนี่ยมันดูยังไงเนี่ยมันดียังเลยเนี่ยยังนั่นลาลูกถ้าเราตันนี่ลาเพื่อนี่ก็ยังไม่พอ กายทำเพียงก้าวดีไม่ตันนี่ละดีกันเลยพี่อะไรล่ะพี่ยังไงมุกยาเลยไปดูลูกไม่ยาวเดี๋ยวลูกเลยนั่นเป็นอะไรตันนี่ละสุดหรอไม่ดีตันนี่ละกูเป็นนี่จะมาดูมาดูนี่นั่นเป็นอะไรจะมาดูมาเลยอีกว่าเลยไม่ตันนี่ละเจ้ามาลูกดีกันเลยก็ไม่ได้ไม่เนี้ยเพียงก็มาดีมาเนี้ยเพียงก็มาดูมาพี่อะไรลูกไม่ยาวว่าบุษย์ลูกตันนี่ละกูไม่ยาวเดี๋ยวตันนี่ละ มาดีกันลูกมาด้วยกันลูกมาอยากกันลูกว่าเวกว่าลูกวิสีสุดากาเลยเวนี่ลูกมาอยากกันลูกว่ากว่าลูกนับเชิงอาอยากเห็นแต่นี่ล่ะลูกดีกันลูกวิสีเลยไม่อยากกันลูกอยากเห็นน้องดีมากกว่าฮ่าโจ๊กสิสุดาไอ้ที่ก่อนเห็นอะไรกูเห็นวะได้จังได้กันจีดูยา ลูกไม่ยาวลูกเวลูกไม่ดีดาวันนับเพี้ยงเงี้ยเพี้ยสุดาเรื่อยสิ่งกูสิเรียบยาลูกเบี้ยรอเอร่าเลเวตุลูกยิ่งน้อยยิ่งวะยิ่งยาวไหมเฮ้ยยิ่งยาวไหมน่าจะจูกันมีมีขยันดูดาริชาวเบี้ยเลยดูชีเลียร์ก็มาสู้ลูก เราสู้เนาะจู่อันนี้มีปริยานี่เนี่ยเดียวเบียร์ยิ่งมาเนี่ยพยายามสุดละเข้ามาเลยที่อภิริหารจู่เบียร์นี่ร่างก็รู้สัตว์ดั้งมาดั้งก็เลี้ยงป้องสารีกันนี่บิดบ่ป้องเราอ่อนเบียร์เลยสักลูกอันนี้อภิริหารที่เราอันนี้เพื่อเป็นพิลึงก็ซะ
จุดโตแท้ปูปี้รอผีจาနိုင်เนี่ยမြန်မာနိုင်ငံမှာအကျွန်းအမွန်ဆရာတော်ကြီးတွေရှိပါသေးတယ်မျက်ခြေပြမခံကြပါနဲ့မျက်ခြေပြမခံကြပါနဲ့မသိတာမေးကြပါရှောက်ကြပါအဖြေတောင်းကြပါဒီမှာရှေးဦးပထမကျွတ်တို့အရင်လာပြီးတော့ချီးမြှင့်သွားတော်မူတဲ့တိပိတကဒရာဆရာတော်ဘုရားကြီးဆိုရင်ကျွတ်တို့မြန်မာနိုင်ငံမှာတရဖူဆောင် ဆရာတော်ကကျွတ်တော်တဲ့တောက်တခါတခါအပင်မန်းခံမဟာဗုဒ္ဓဝင်တော်ကြီးလေးလို့ပြီးစီးသွားပါပြီကျွတ်တော်ကျန်ကန်နေမှွေနောက်ရှာဖွေးပြီးတော့စာအုပ်တွေတဘုံကြီးထားပြီးတော့မှရှာနိုင်တော်လဲတိပိတကဒရဆရာတော်ဘုရားကြီးရှာပြီးတော့ပြုစုစုဆောင်ပေးသွားတဲ့ဗုဒ္ဓဝင်တော်ကြီးဒီကျွတ်တော်ရဲ့အာကိုစရာဖြစ်သွားပါပြီတချိန်နဲ့ เมียนมาနိုင်ငံမှာပြန်တော်မူသွားလို့ရှိရင်အစားထိုးလို့မရတဲ့ဆရာတော်ကျွတ်တို့လိုဘလုံးရှုပ်ထွေးကြွားတော့ပေါ်တယ်ပေါ်တယ်ပြိတ္တာဒါကြောင့်ဆရာတော်ဘုရားတိတခါတခါကျွတ်တို့ဒီအပင်မန်းခံသဖြင့်ဆရာတော်ဘုရားတရားဟောတဲ့နေရာကြီးပြီးတော့ကြီးညိုလိုက်တာအားရလိုက်တနာလဲတနာလိုက်တာကျွတ်တို့စိတ်ထဲအေးဒါလို့အပင်မန်းခံတဲ့ဆရာတော်ဘုရားအစားထိုးလို့မရ เจ้ามาเยตะการะกะมะดิก็วันหยอดตอเลยเตียขอยินเตบะสีซูเลยซวยอ่ะยะกุตัตติเสียรอมาชิคุตัตติชิเดตะคาตะเลเมียงมันเนยยุบะสีเสียรอเตียปวยเซนนี่จี้ไลอมะลีเบรมายุมมาเบรนนายีอะนี่เบรนนายีเบรมายุมมาเบรนนายีอะนี่เบรนนายีอะตะนี่เด้เปียเลบวยตองฮ้อรอมดาจองเตียนาปิตาจีจึดตุเมียนมาနိုင်ငံมามะติดามันเนยติอ่องโล ကိုယ်စင်အောင်ဟောပြတော်မူတဲ့တမသံဗုဒ္ဓဘုရားသခင်ကိုတော်မြတ်မရှိတော့လဲအဲ့ဒီလိုတိပိတကဒရအေကမဟာပါဏိတဓမ္မစရိယပထမကြီးပထမကျော်အစရှိတဲ့ခမည်းတော်တောင်ဝုတ္တရမပရိယတိဟောဒီတောင်ဝုတ္တရမပရိယတိစာပြမွေးကြီးမှအောင်မြင်တော်မူတဲ့မြန်မာနိုင်ငံမှာယဟန်ပညာရှိတွေများစွာရှိပါတယ်မေးကြပါမျက်ခြေပြမခံကြပါနဲ့ကျွတ်တို့ဖြေတဲ့အဖြေလေးတွေက သိငယ်ပါသေးတယ်ပြိတ္တဒါတော့အားလုံးကဒကာတော်မတွေအာကျုပ်ကဲ့သို့အခုပြောတဲ့ဇကားထဲမှာတရားနာပြိတ္တဟိုဖရာအရာလည်းပြီးသွားပါပြီဇံအရာလည်းပြီးသွားပါပြီနော်တရားနာပြိတ္တကျုပ်လှဲ့ထွက်သွားတာလေကံအရာကိုပြောကြပါဦးပြိတ္တဘာအရာကိုပြောမလဲဇံအရာကလှဲ့ထွက်သွားတာတော့ဇကားဖြတ်ခဲ့ကြသူမဖြတ်ရင်မပြီးကံအရာ ကမ္မဝိပါကောအစိန်နေရောကံအရာမကြံနဲ့တဲ့ဗျာကကျုပ်ဟိုနေ့ကတောင်ထဲ့ပြောခဲ့မိမတယောက်ကျိုးဆွဲချတယ်တဲ့ပင်ပေါ်ကလေဘင်းကျိုးတက်ပြီးကျိုးဆွဲချခြေတော့ကအောက်ထောင်းပြီခြေတော့အောက်ထောင်းပြီရဲ့ဘေးကလူတယောက်ကလည်းခါမှဓမ္မကြီးပါဟာမလေးကွယ်လုံးကြီးတေရောမှာပဲဒီမိမတော်ငါသွားကဲမှဓမ္မကြီးကင်ကြီးတအားပြေး ကိုရောက်တော့အဲ့ဒီမိမလဲပင်ဆွဲထားတဲ့ကျိုးကလေမွေဟောက်ကြီးဖြစ်မွေဟောက်ကြီးဖြစ်နေတယ်ဟာမွေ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 ဆိုပြီးပါပြောကောင်းတယ်ဓမ္မလွှင့်ပြစ်ပြီးပြေးတေရောမိမပြေးတာဟိုမိမပါဖြစ်ပြေးပါပါခင်ဗျာပြေးတယ် အဲ့ဒါနောက်လေတရားနာပြေသာဟာကျိုးကမွေဖြစ်တဲ့ကျိုးကမွေဖြစ်တဲ့ဒါကြောင့်ဟိုမိမဟိုလူဓမ္မကြီးနဲ့ဖြတ်နိုင်ရဲ့သားနဲ့မဖြတ်လို့ကျိုးမဖြတ်လို့ဟိုမိမတော့မဟုတ်ဘူးကျိုးမဖြတ်လို့မွေဖြစ်တဲ့ကွာကျိုးကမွေဖြစ်တဲ့ကွာနောက်ဘုရားကိုတော်မြတ်ကဟောတယ်ချစ်သားတို့တဲ့ကျိုးကမွေဖြစ်တာမဟုတ်ဘူးတဲ့အဲ့ဒီမိမကဒီကျိုးနဲ့သေရမယ်ကံကြီးကပါလာတယ်ဘယ်သူတားလို့မှမ
लो होलु धमाजी ने लारे चिकामा जोगा ढगे मुझे डारो मोहु ऐरी लुए सही कुगा म्यासी दे ने जोगु मुझे ठेना कांगा डाल लो लाइडा मलाऊ ने मेंगे लो मयाबु तू देखो दे मासु भी कंडालु जोगु मुझे ठेना जोगा ढगे मुझे डारो मोहु लुया हो मायलाब ये जाजी मायलाब ताजा ये नहीं दे मैं लू
ยีเน่เวรเลยมาดานุเตติชาชาไอ้ชั่วยีเน่เตมาซูโลเดอมะเลเมษัยญามะตวาบุมะตวาบิติจ้ําผ่านไปยังน่ะซาวนุปาเปียวเจินเลยอะมะเลเนี่ยมีทาเนี่ยซีบาบูเด้มีทาเนี่ยเตมาจ้องลุมีทาเนี่ยเตมาจ้องลุมีทาลุอ๋องช่างวินเมลุมะตวามะผิดเด้กฤษดาซုံးน่อเลตวยฉ่อจาดาดิ ကံနေခရရတတဘုံကဆုံးရချက်ကပါလားဒီဘုံကမှာဇာတိကစပြီးတော့လူရှင်းလာတဲ့အချိန်ကစပြီးတရားနာပြိဿဘယ်လိုသေရမယ်ဘယ်ပုံစံနဲ့မသာဖြစ်ရမယ်ဆိုတာပါပြီလားမသိကြလို့မသိကြလို့မန္တလေးပြိဿကြီးဘုံကြီးပြောတာပါပါဗျာဒါကြောင့်တရားနာပြိဿကြီးတချို့မော်တော်ကားစီးလို့ရှိရင်မော်တော်ကားမှောက်ပြီးတော့သေမှာကြောက်လို့မစီးပဲနေတဲ့လူရှိသည် ကားနဲ့လွတ်ပြီးတော့မသေးအောင်ကြံဆောင်ပေးမယ်လို့မန္တလေးကြောက်စီတန်းအိမ်ထိုင်းနေတဲ့လူကားကရော့တံပြုတ်ပြီးတော့အိမ်ထဲဝင်တိုက်လို့သေချာသည်ကားလို့ဆိုနေမှာဒါနဲ့သေရမယ်ကံဘေးမှာကြောက်လန်းဘေးမှာတရားနာပြိဿရေဒီတိုက်ကိုယ်ရင်နဲ့ကိုထိုင်းနေတာဟိုကားကြီးကပြုတ်ပြီးသူ့ရှိဝင်တိုက်တာအိမ်ထဲဝင်တိုက်တာ ဒါကြောင့်တရားနာပြိဿကြီးကံအရာမှမကြံစီပါနဲ့တဲ့ဖရာကကဲကျွတ်တို့ဟိုနန်းနန်းလေးဆုံးသွားအောင်သွားလိုက်ကြအောင်ဆိုလောကစိန်တာနာစိန်တာလောကကြီးကြောင့်ကြံစီပါနဲ့လောကကြီးကြောင့်ကြံလို့ရှိရင်လည်းယူသွားနိုင်ကျုပ်ဟိုတကကြီးပြောခြင်းနဲ့မကြံစီတဲ့လေးခုကိုဟိုတကကြီးပဲပြန်ဆဲရအောင်တကကြီးလို့လောကကြီးကြောင့်ကြံမှာနဲ့လို့သုံးခုပြောခဲ့ရင်သဘောပေါက်တော့ပြီနော်လို့ တော်ရွာတကကြီးဆိုတော့ကျုပ်ကမေးတယ်ရန်ကုန်ရောက်ဖူးသလားလို့ရောက်ဖူးပါဘူးဗျာတဲ့ရန်ကုန်မရောက်ဘူးရင်တကကြီးကိုကျုပ်မေးရအောင်မယ်လို့မတရားသဖြင့်မေးတယ်လည်းမအောင်မိနဲ့လို့ရွှေတကုံခရကြီးကဘယ်နာတဲထားတာသူဘိုးကြီးကကျုပ်မော့အကြီးခက်တယ်ဗျာလေမရောက်ဘူးမှသူကရွှေတကုံဘုရားဘယ်သိမှာတုံးဗျာဒါပြဘိုးတထောင်ကရောဗျာ ဘိုးတထောင်လည်းမပေးနဲ့ဘိုးနှထောင်လည်းမမေးနဲ့ဆူးလေလည်းမမေးနဲ့ဘာသိဘူးတဲ့တကကြီးဘာလို့မသိတာတော့မရောမရောက်ဘူးပဲဘယ်သိမတုံးဗျာတကကြီးရဲ့လို့ကို့မြန်မာပြည်အတွင်းမှာရှိနေတဲ့ရန်ကုန်လေးလောက်မှာခမည်းမရောက်ဘူးလို့မသိရင်အဝေးကြီးဖြစ်တဲ့ဟိမဝန္တာအကြောင်းများခမည်းသိခြင်းယူတော့မှာပေါ့လို့ မကြံနဲ့ရောလို့မကြံစီအပ်တဲ့အရာဌာနလောကစိန်တာနာစိန်နာလို့ပြောလိုက်တော့ဖိုးကြီးလည်းသဘောပေါက်သွားအမလေးနောက်ဟိုသူမင်းလို့ဖြေခဲ့တာကြီးရှောက်ပြောတယ်ပြီးမှမဟုတ်ဘူးပြိဿပြီးမှမဟုတ်ဘူးပြိဿဒါကြောင့်တရားနာပြိဿကြီးခမည်းတော်ကျွတ်တော်မကြံစီအပ်တဲ့အရာကိုကြံရင်ယူရပါသည်ကိုယ့်အရာမဟုတ်ဘဲနဲ့ကိုနားမလဲဘဲနဲ့ဝင်းဝင်ပြီးတော့သွားသွားပြီးတော့လူလဲလုံရင်လဲယူရပါသည်မှန်လားပြိဿကြ
ตะบอบ่าก็ตันตยาชีราบาสู่ราหูဖြင့်တရားနာပြိတ္တာကြီးตะบอบ่าวยิษาမိဗလားตะบอบ่าวဗလားပြိษาตะบอบ่าวလို့ရှိရင်လူကြတန်းကြမဲ့ပုဂ္ဂိုလ်များသည်တောင်းရမဲ့ဆုကဘာတဲ့ဘာတဲ့ဆိုလဲစမ်းမဣရမေပုညာဣရမေပုညာအာသဝေခယံအာသဝေခယံ ဝဟံဟောတူပါဖျာဆူတောင်းပြီဗလားဆူတောင်းပါဗျာလူရင်တော့ဒီတိုင်းဆူတောင်းတော့မလားအာသဝတရား၄ပါးတို့ရဲ့ရိုစီးခြင်းကံပြရာဖြစ်တဲ့နိဗ္ဗာန်ကိုရွတ်ဆောင်တိုင်သောကိုဖြစ်ရပါလို့ဤဖျာဒီဆူတောင်းရင်ခမည်းတော်လှူတဲ့ဌာနသည်တန်တရားရှိသောဌာနဖြစ်နိုင်ပါမလားဖြစ်ပါဗျာဒါကြောင့်တန်တရားရှိတာဌာနကမဟုတ် လောဘကြောင့်တန်တရာရှိတယ်ဆိုတာသိရင်ဖြင့်ဒီကနေ့ကစပြီးလောဘကိုဖြတ်ပြီးတော့ဒါနကိုကြိုးစားပြီးတော့လူတန်းနိုင်ကြပါစေကုန်သတည်း